ສະຫວັດດີຄັບ ສະບາຍດີ ສະຫວັດດີເອັຟຊີຈາກປະເທດໄທ ແລ້ວກໍສະຫວັດດີເອັຟຊີຈາກປະເທດລາວນະຄັບ. ວັນນີ້ກໍມາພົບພໍ້ກັບບ່າວກີຕາຄົນເກົ່າຄົນເດີມຄັບທ່ານຜູ້ຊົມ. ເພີ່ມເຕີມກໍມີປະເດັນເລື່ອງລາວຂອງພໍ່ໃຫຍ່ຂອງຄົນລາວນະຄັບ ທີ່ອອກມາພູດເຖິງລັດຖະບານລາວ ອອກມາພູດເຖິງຄົນລາວນະ ໃຫ້ໃນປະເທດລາວນະຄັບ ວ່າຍັງໄງນະທ່ານຜູ້ຊົມ. ໂອ້ໂຫ ໂຄດດຸເດືອດເລີຍນະທ່ານຜູ້ຊົມ. ເຂົາພູດແບບນີ້ນະຄັບ ຕອນນີ້ພໍ່ໃຫຍ່ຄົນນີ້ໜ້າຈະຢູ່ຕ່າງປະເທດນະຄັບ ທີ່ເຂົາອອກມາພູດເຖິງລັດຖະບານລາວນະ ພູດໃນເຊີງທີ່ແບບວ່າ ໂອ້ໂຫ ບ່າວກີຕາຕົກໃຈມາກນະທ່ານຜູ້ຊົມ. ໄມ່ຄິດວ່າເຂົາຈະກ້າພູດກັບລັດຖະບານລາວແບບນີ້ນະ ຂະໜາດບ່າວກີຕາຍັງໄມ່ກ້າທີ່ຈະພູດນະ. ບ່າວກີຕາກໍເອົາມາໃຫ້ພີ່ໆເອັຟຊີຈາກຝັ່ງໄທໄດ້ຮັບຊົມ ແລ້ວກໍຮັບຟັງກັນນະ ແລ້ວກໍທາງຝັ່ງລາວດ້ວຍນະທ່ານຜູ້ຊົມ. ກ່ອນອື່ນກໍຕ້ອງຂໍອະນຸຍາດເຈົ້າຂອງຄລິບກ່ອນນະຄັບຜົມ. ສະບາຍດີພີ່ນ້ອງທັງໃນທັງນອກ ສະບາຍດີ. ມື້ນີ້ດອນວິກໄດ້ມີໂອກາດມາ ພີ່ນ້ອງ ກະຫວັງວ່າພີ່ນ້ອງທັງໃນທັງນອກມີສຸຂະພາບແຂງແຮງ ທຸກຄົນສະບາຍດີ ຍິ້ມແຍ້ມແຈ່ມໃສເນາະພີ່ນ້ອງເນາະ. ກະມື້ນີ້ດອນວິກກໍຈະມາເວົ້າເລື່ອງບ້ານເລື່ອງເມືອງເຊັ່ນເຄີຍພີ່ນ້ອງ ແບບທີ່ດອນວິກເວົ້າມາຕະຫຼອດ ເພາະວ່າເຮົາເປັນລາວປະຊາທິປະໄຕ ບໍ່ໃຫ້ເຮົາເວົ້າມັນກໍບໍ່ໄດ້ເດ້ພີ່ນ້ອງເອີຍ ເພາະວ່າເຮົາມີສິດທິເສລີພາບໃນການປາກເວົ້າ. ດັ່ງນັ້ນ ເຮົາຄວນຈະເວົ້າໃນສິ່ງທີ່ເຮົາຕ້ອງການຢາກເວົ້າພີ່ນ້ອງ ເພາະວ່າໃນຜືນແຜ່ນດິນລາວ ພີ່ນ້ອງປະຊາຊົນຄົນໃນປະເທດເວົ້າຫຍັງບໍ່ໄດ້ ເພາະຢູ່ພາຍໃຕ້ລະບອບໂຈນຊົ່ວມັນປົກຄອງປະເທດ. ດັ່ງນັ້ນ ມື້ນີ້ດອນວິກຈະມາເວົ້າເລື່ອງບ້ານເລື່ອງເມືອງ ມາເວົ້າເພື່ອພີ່ນ້ອງປະຊາຊົນຄົນໃນປະເທດທີ່ບໍ່ສາມາດທີ່ຈະເວົ້າໄດ້ພີ່ນ້ອງ ເພາະຢູ່ພາຍໃຕ້ຄົນຊົ່ວປົກຄອງປະເທດ ບໍ່ສາມາດເວົ້າຫຍັງໄດ້ເດ້ພີ່ນ້ອງ ເພາະຄົນປົກຄອງມັນເປັນຄົນຊົ່ວພີ່ນ້ອງ ເປັນຄົນບໍ່ດີ ມັນບໍ່ໄດ້ໃຫ້ສິດເສລີພາບໃນການເປັນມະນຸດຂອງຄົນລາວເຮົາໃນປະເທດ. ດັ່ງນັ້ນ ດອນວິກອາສາສະໝັກມາເປັນກະບອກສຽງໃຫ້ພີ່ນ້ອງປະຊາຊົນຄົນໃນປະເທດ. ດັ່ງນັ້ນ ດອນວິກເວົ້າດ້ວຍຄວາມຈິງໃຈ ແລະ ດ້ວຍຄວາມຮັກຊາດ ຮັກຜືນແຜ່ນດິນຂອງຕົວເອງພີ່ນ້ອງ. ອັນນີ້ດອນວິກຈະໄດ້ຈຳເປັນຕ້ອງໄດ້ມາເວົ້າໄດ໋ພີ່ນ້ອງເອີຍ. ຖ້າເຮົາບໍ່ເວົ້າກໍບໍ່ໄດ້ ເພາະວ່າເຮົາເປັນຄົນລາວພີ່ນ້ອງ. ພວກໂຈນພວກຄວາຍມັນປົກຄອງປະເທດ ບໍ່ໃຫ້ເຮົາເວົ້າ ມັນບໍ່ໄດ້ພີ່ນ້ອງ. ອັນນີ້ລະພີ່ນ້ອງ ການເປັນຊາດລາວພີ່ນ້ອງ ການເປັນຄົນລາວ ເຮົາຈະຕ້ອງໄດ້ຄິດເຫັນຜົນປະໂຫຍດຂອງຄົນໃນຊາດພີ່ນ້ອງ. ຖ້າວ່າຄົນລາວໃນປະເທດຂາດຜົນປະໂຫຍດ ບໍ່ມີສິດທິໃນການປາກເວົ້າ ບໍ່ມີສິດທິຖຽງ ຫຼືວ່າຕໍ່ຕ້ານໃນສິ່ງທີ່ພວກປົກຄອງມັນກະທຳ ບໍ່ໄດ້ເດ້ພີ່ນ້ອງ. ເຮົາຈະຕ້ອງໄດ້ເວົ້າພີ່ນ້ອງ. ດັ່ງນັ້ນ ມື້ນີ້ດອນວິກກໍຈະເວົ້າຫຼາຍເລື່ອງຢູ່ພີ່ນ້ອງເອີຍ. ກະຊິຂໍເບິ່ງໃນເຟສກ່ອນວ່າພີ່ນ້ອງເຂົ້າມາເບິ່ງໄດ້ຫຼືບໍ່. ອາດຈະເຂົ້ານອນເບິດແລ້ວເນາະ ທາງໃນປະເທດລາວເນາະ. ຕອນນີ້ກໍ 2 ໂມງເຄິ່ງແລ້ວ ກະບໍ່ເປັນຫຍັງ ດອນວິກຈະຣີຣັນອີກເທື່ອທີສອງພີ່ນ້ອງ ປະມານ 7 ໂມງເຄິ່ງຕອນເຊົ້າຂອງປະເທດລາວ ເພາະວ່າກໍຢາກໃຫ້ຄົນລາວໃນປະເທດໄດ້ເຂົ້າມາຄອມເມັນ ໄດ້ມາຕອບໂຕ້. ຖ້າວ່າດອນວິກເວົ້າຜິດແນວໃດ ກໍສາມາດຕອບໂຕ້ໄດ້ ຖ້າວ່າເວົ້າຖືກກໍເວົ້າໄດ້ພີ່ນ້ອງ. ອັນນີ້ໃຫ້ສິດເສລີພາບຢ່າງເຕັມທີ່ ແຕ່ວ່າກະໃຫ້ພໍມາພໍຄວນເນາະ. ບໍ່ແມ່ນພວກໂຈນຊົ່ວພັກລັດນີ້ມັນບໍ່ໄດ້ຟັງສຽງໃຜໄດ໋ພີ່ນ້ອງ. ຂໍໂທດຫຼາຍໆ. ພວກລູກແຫຼງຕີນມືຂອງພວກຫວຽດນາມ ຫຼືວ່າແກວແດງນີ້ ມັນບໍ່ໄດ້ຟັງວ່າເຮົາຈະເວົ້າຖືກ ເວົ້າດີ ເວົ້າຫຍັງກໍຕາມ ພວກນີ້ມັນຈະດ່າເຮົາສະໝ່ຳສະເໝີ. ກໍບໍ່ເປັນຫຍັງພີ່ນ້ອງ ຄວາມເປັນຈິງຄືສິ່ງບໍ່ຕາຍພີ່ນ້ອງ. ດອນວິກເອົາຄວາມຈິງມາເວົ້າພີ່ນ້ອງ. ດັ່ງນັ້ນ ກະບໍ່ເປັນຫຍັງ ເພາະວ່າເຮົາໄດ້ເວົ້າໃນສິ່ງທີ່ເຮົາຢາກເວົ້າ. ອັນນີ້ການເປັນມະນຸດພີ່ນ້ອງເອີຍ. ການເປັນມະນຸດນີ້ເຮົາຈະຕ້ອງໄດ້ເວົ້າໃນສິ່ງທີ່ເຮົາເວົ້າໄດ໋ພີ່ນ້ອງ. ບໍ່ແມ່ນພວກໂຈນຊົ່ວພັກລັດໂກງຊາດຂາຍແຜ່ນດິນແດກ ເຮັດທຸກສິ່ງທຸກຢ່າງເພື່ອຕົວເອງ ແລ້ວກໍຍັງຈະໄປຍ້ອງຍໍຊົມເຊີຍ ບໍ່ມີການຕ້ອງຕິຫຍັງທັງໝົດນີ້ ບໍ່ໄດ້ເດ້ພີ່ນ້ອງ. ການເປັນມະນຸດນີ້ ເຮົາຈະຕ້ອງເອົາຄວາມຈິງມາເປັນຈຸດຢືນ ແລະກໍຈຸດຕັ້ງພີ່ນ້ອງ. ຖ້າຈະຝືນຄວາມເປັນຈິງ ແລ້ວເຮົາກໍບໍ່ແມ່ນມະນຸດເດ້ພີ່ນ້ອງເອີຍ. ມັນເຮັດຊົ່ວຂາຍຜືນແຜ່ນດິນຢູ່ ກໍຍັງຈະໄປຍ້ອງຍໍຊົມເຊີຍນຳພວກມັນຂາຍບ້ານຂາຍເມືອງນີ້ ມັນກໍເປັນໄປບໍ່ໄດ້ ເພາະເຮົາເປັນມະນຸດພີ່ນ້ອງ. ເວົ້າຄວາມເປັນຈິງຄືສິ່ງບໍ່ຕາຍພີ່ນ້ອງ. ຂີ້ຕົວະຫຼອກລວງຂອງຝູງໂຈນພັກລັດມາຕະຫຼອດ ມັນຕົວະມາຕະຫຼອດຈົນບ້ານເມືອງລົ້ມຈົມ ທຸກສິ່ງທຸກຢ່າງຫາຍໄປຕາມການເວລາ 48 ປີ. ບໍ່ມີຫຍັງດີຂຶ້ນພີ່ນ້ອງ. ດັ່ງນັ້ນລະພີ່ນ້ອງ ມື້ນີ້ຈະມາຂໍເວົ້າເລື່ອງທາງ ໃນການເຊື່ອໝັ້ນຂອງພັກ ແລະ ລັດ ພວກເຮົາປະຊາຊົນຄົນໃນປະເທດ ຈະເປັນທະຫານ ຂ້າລາຊະການ ຕຳຫຼວດ ຈະເປັນຝ່າຍໃດກໍຕາມ ປະຊາຊົນທຳມະດາກໍຕາມ ຈະເລີກລາໃນການເຊື່ອໝັ້ນຂອງພັກ ແລະ ລັດນີ້ນະພີ່ນ້ອງ ເດີນຕາມທາງຂອງພັກ ແລະ ລັດ ອັນໂງ່ຈ້າລ້າຫຼັງນີ້ນະພີ່ນ້ອງ ຈິບຫາຍວາຍວອດ. ດັ່ງນັ້ນລະພີ່ນ້ອງ ມື້ນີ້ເຮົາຈະມາເວົ້າເລື່ອງຂອງພີ່ນ້ອງຄົນໃນປະເທດກຳລັງທຸກຈົນພີ່ນ້ອງເອີຍ ປະຊາຊົນກຳລັງທຸກ ປະຊາຊົນກຳລັງຈົນ ປະຊາຊົນກຳລັງລຳບາກພີ່ນ້ອງ ຖືກຂູດຮີດຂົ່ມເຫງ ທາງດ້ານທຸກດ້ານນັ້ນລະພີ່ນ້ອງ ທີ່ໂຈນຊົ່ວມັນປົກຄອງປະເທດ. ອັນນີ້ເຮົາຄວນຈະເວົ້າ ເຮົາຄວນຈະອອກຄວາມຄິດຄວາມເຫັນໄດ້ພີ່ນ້ອງເອີຍ ແຕ່ວ່າພວກໂຈນຊົ່ວພັກລັດນີ້ ມັນບໍ່ຢາກໃຫ້ເຮົາເວົ້າເຮົາວ່າຫຍັງໃດ໋ພີ່ນ້ອງ ມັນຢາກໃຫ້ເຮົາເດີນຕາມທາງຂອງພວກມັນ ຈະທຸກຈະຍາກຈະລຳບາກ ພວກມັນຮັ່ງ ພວກມັນມີ ເປັນມະຫາເສດຖີ ຍ້ອນກອບໂກຍຂາຍຊັບສົມບັດຂອງຊາດ ໂກງຊາດ ຂາຍແຜ່ນດິນແດກ ເອົາລັດເອົາປຽບພີ່ນ້ອງປະຊາຊົນ ບໍ່ໃຫ້ຄົນໃນປະເທດເວົ້າຫຍັງໄດ້. ອັນນີ້ຄືສັນດານຊົ່ວຂອງຝູງໂຈນຊົ່ວພັກລັດ. ດັ່ງນັ້ນ ດອນວິກເວົ້າຄວາມເປັນຈິງ ມັນກໍຫາເລື່ອງໃສ່ວ່າເຮົານີ້ເປັນຄົນຂາຍຊາດຊັ້ນໃດ໋ພີ່ນ້ອງເອີຍ ແຕ່ຄວາມເປັນຈິງເຮົາເປັນຄົນທີ່ຮັກຊາດ ເປັນຫ່ວງເປັນໃຍຄຳວ່າລາວພີ່ນ້ອງ ແຕ່ພວກໂຈນຊົ່ວນີ້ບໍ່ແລ້ວພີ່ນ້ອງເອີຍ. ດັ່ງນັ້ນ ຢາກຂໍຮ້ອງໃຫ້ທະຫານ ຫຼື ຂ້າລາຊະການຕ່າງໆ ຢຸດເຊື່ອໝັ້ນກັບພວກພັກ ແລະ ລັດພີ່ນ້ອງ ມັນເດີນຕາມພັກ ແລະ ລັດມາ 48 ປີ ມີຫຍັງດີຂຶ້ນພີ່ນ້ອງ? ມີແຕ່ຄວາມທຸກຄວາມຍາກ ຄວາມລຳບາກ ທີ່ພວກໂຈນຊົ່ວມັນໄດ້ກໍ່ກຳທຳເຂັນໄວ້ໃຫ້ພີ່ນ້ອງປະຊາຊົນຄົນໃນປະເທດ. ດັ່ງນັ້ນລະພີ່ນ້ອງ ຢາກຂໍຮ້ອງທ່ານທະຫານທັງຫຼາຍເນາະ ຈະເປັນລູກຫຼານຂອງຄົນລາວ ຈະເປັນແນວໃດກໍຕາມ ຖ້າວ່າເປັນທະຫານຄວນຈະປົກປ້ອງຜືນແຜ່ນດິນ ປົກປ້ອງໃຫ້ປະຊາຊົນໄດ້ຢູ່ດີກິນດີເນາະ ປົກປ້ອງອຳນາດອະທິປະໄຕຂອງຄົນຊາດລາວ ຫຼືວ່າປົກປ້ອງປະຊາຊົນ ບໍ່ໃຫ້ຕ່າງຊາດເຂົ້າມາລຸກລານໄດ້ຫັ້ນນະ. ອັນນີ້ພວກທ່ານຄວນຈະເຮັດເດີພີ່ນ້ອງເດີ ພີ່ນ້ອງນ້ອງນຸ່ງທະຫານ. ການເປັນທະຫານຂອງຊາດ ບໍ່ແມ່ນຈະໄປປົກປ້ອງພວກໂຈນຊົ່ວຂາຍຊາດຂາຍແຜ່ນດິນໃດ໋ ພີ່ນ້ອງເອີຍ. ເຮົາຈະຕ້ອງໄດ້ປົກປ້ອງຜືນແຜ່ນດິນ ປົກປ້ອງພີ່ນ້ອງປະຊາຊົນ ຢ່າໃຫ້ຕ່າງຊາດເຂົ້າມາລຸກລານ. ຕອນນີ້ເວລາທຸກເວລາຍາກ ເວລາລຳບາກແລ້ວ ພີ່ນ້ອງເອີຍ ຕ້ອງໄດ້ສະແດງສະປິລິດການເປັນຊາດລາວໄດ້ແລ້ວລະ ພວກພີ່ນ້ອງທະຫານທັງຫຼາຍ. ຄວາມທຸກຄວາມຍາກທີ່ພວກຝູງໂຈນຊົ່ວພັກລັດໄດ້ມອບໃຫ້ພວກທ່ານ ໄດ້ມອບໃຫ້ປະຊາຊົນ ໄດ້ມອບໃຫ້ທຸກຄົນໃນຊີວິດ ທຸກຄົນໃນປະເທດລາວ ແລ້ວພວກທ່ານຍັງຈະເຊື່ອໝັ້ນໃນການນຳພາຂອງພັກ ແລະ ລັດ ພວກທ່ານຍັງຈະເຊື່ອໝັ້ນໂຈນຊົ່ວພວກນີ້ຢູ່ຫວາ? ຢາກຂໍຖາມທຸກຄົນໃນຊີວິດການເປັນຢູ່ຂອງຄົນລາວທີ່ເປັນແບບທີ່ພວກເຮົາເຫັນໃນປັດຈຸບັນນີ້ ມັນເປັນຜູ້ນຳພາ ມັນເອີ້ນວ່າມັນສະຫຼາດສ່ອງໃສ ຮັກຜືນແຜ່ນດິນ ຮັກພີ່ນ້ອງປະຊາຊົນ ແຕ່ມອບແຕ່ຄວາມທຸກ ຄວາມລຳບາກ ຄວາມຈົນ ພາຕ່າງຊາດ ພາຈີນເຂົ້າມາລຸກລານຜືນແຜ່ນດິນລາວ ແລ້ວພວກທ່ານຍັງຈະໄປເດີນຕາມທາງພວກນີ້ ພວກໂຈນຂາຍຊາດ ພວກແດກໝານຳແກວແລ້ວໂງ່ເຂົ້າມາປົກຄອງປະເທດ. ພວກທ່ານເຊົາຊະ ເຊົາທີ່ຈະໄປເຊື່ອໝັ້ນໂຈນຊົ່ວພັກລັດນີ້ອີກຕໍ່ໄປ. ການເດີນຕາມທາງຂອງໂຈນຊົ່ວພັກລັດ ພີ່ນ້ອງ ພວກທ່ານກໍໄດ້ເຫັນຢູ່ ເປັນທະຫານບໍ່ມີອາຫານທີ່ຈະກິນ ໄດ້ປາດຄໍກັນ ພີ່ນ້ອງເອີຍ. ນີ້ຫວາ ການລະບອບໃໝ່ອັນສະຫຼາດສ່ອງໃສປົກຄອງປະເທດ ເປັນແບບນີ້ຫວາ? ເຊົາໆ ພີ່ນ້ອງຄົນລາວໃນປະເທດເອີຍ ເຊົາການໄປເປັນຂີ້ຂ້າມ້າໃຊ້ຂອງໂຈນຊົ່ວຝູງນີ້ ຮີບເຊົາພີ່ນ້ອງເອີຍ ເພາະວ່າມັນບໍ່ໄດ້ເປັນການດີພີ່ນ້ອງ. ດຽວດອນວິກຈະເອົາຮູບອອກ. ການເປັນທະຫານຄວນຈະປົກປ້ອງຜືນແຜ່ນດິນ ຄວນຈະປົກປ້ອງພີ່ນ້ອງ ບໍ່ໃຫ້ຕ່າງຊາດເຂົ້າມາລຸກລານຄົນໃນຊາດຂອງຕົວເອງ. ການເປັນທະຫານຕ້ອງຮັກສາຜືນແຜ່ນດິນ. ອັນນີ້ໄປຮັກສາພວກໂຈນ ໄປປົກປ້ອງພວກໂຈນຂາຍຊາດ ໄປຊ່ວຍເຫຼືອຕ່າງຊາດເຂົ້າມາລຸກລານຄົນລາວ ພີ່ນ້ອງ. ແມ່ນທະຫານຫຍັງພີ່ນ້ອງ? ອັນນີ້ເຂົາເອີ້ນວ່າທະຫານຂາຍຊາດໄດ໋ພີ່ນ້ອງເອີຍ. ໄປເປັນຜູ້ຮັບໃຊ້ໂຈນປົກຄອງປະເທດ ມັນກໍເປັນໂຈນຄືເຂົາເດ້. ຖ້າເປັນທະຫານພີ່ນ້ອງ ຈະຕ້ອງຮັກສາຜືນແຜ່ນດິນ ບໍ່ໃຫ້ຕ່າງຊາດເຂົ້າມາລຸກລານ. ຈະຕ້ອງຮັກສາພີ່ນ້ອງປະຊາຊົນ ບໍ່ໃຫ້ຕ່າງຊາດເຂົ້າມາລຸກລານ. ອັນນີ້ບໍ່ແມ່ນພີ່ນ້ອງ ປະຊາຊົນຄົນລາວໃນປະເທດ ຕ່າງຊາດຈີນແດງເຂົ້າມາຈັບເຂົ້າຄຸກໃນຜືນແຜ່ນດິນຂອງຕົວເອງ. ມັນເຄີຍມີເມື່ອໃດພີ່ນ້ອງ? ກະຍ້ອນຫຍັງພີ່ນ້ອງ? ຍ້ອນທະຫານບໍ່ເຮັດວຽກຂອງທະຫານພີ່ນ້ອງ. ທະຫານນີ້ໜ້າທີ່ຕ້ອງປົກປ້ອງຜືນແຜ່ນດິນຂອງຕົວເອງ ຢ່າໃຫ້ຕ່າງຊາດເຂົ້າມາລຸກລານແລ້ວວະ. ອັນນີ້ເຂົາເຂົ້າມາລຸກລານ ເຂົາທຳຮ້າຍປະຊາຊົນ ເຂົາມາຍາດແຍ່ງຜືນແຜ່ນດິນຂອງປະຊາຊົນ ແລ້ວພວກທ່ານຍັງໄປເປັນໝາຮັບໃຊ້ຕ່າງຊາດ ແລະ ໝາຮັບໃຊ້ຜະເດັດການຂີ້ຂ້າແກວແນວໂຈນພວກເນີ້ຍ. ນີ້ວະທະຫານທີ່ພິລາອາດຫານ ນີ້ວະການພູມໃຈຂອງພວກທ່ານທີ່ເປັນທະຫານຂອງຊາດ. ແຕ່ໃຫ້ຕ່າງຊາດເຂົ້າມາລຸກລານຄົນໃນຊາດ. ຢ່າໄປເຊື່ອໝັ້ນຂອງພັກ ແລະ ລັດອີກຕໍ່ໄປ. ພວກໂຈນຊົ່ວບໍ່ໄດ້ພາໃຫ້ພວກທ່ານຢູ່ເຢັນເປັນສຸກ ມີຄວາມສຸກໃນຊີວິດຂອງພວກທ່ານດອກ. ມັນຍົວະໃຊ້ ມັນຕົວະໃຊ້ ພວກໂຈນນັ້ນນະ. ພວກທ່ານຄວນຄິດເຖິງຄວາມເປັນຈິງ. ຖ້າເປັນທະຫານຂອງຊາດ ຈະບໍ່ໄດ້ປານນີ້ດອກພີ່ນ້ອງ, ຈະມາຕັດຄໍກັນຖິ້ມຈັ່ງໃດ? ເລື່ອງອາຫານການກິນພີ່ນ້ອງ ຂ້າກັນຍ້ອນຫິວ. ນີ້ວະເປັນທະຫານຂອງລະບອບໃໝ່ອັນດີງາມຂອງພວກທ່ານ. ມັນບໍ່ແມ່ນພີ່ນ້ອງເວີຍ, ມັນບໍ່ແມ່ນກໍຄືບໍ່ແມ່ນ. ຄວາມຈິງກໍຄືຄວາມຈິງພີ່ນ້ອງ. ພວກໂຈນຊົ່ວປົກຄອງປະເທດ ມັນບໍ່ໄດ້ໃຫ້ຄົນໃນຊາດຈະເລີນໄດ້. ມັນໃຫ້ແຕ່ພວກລູບແຂ້ງເລຍຂາ ພວກມູນເຊື້ອໂຈນຜະເດັດການເທົ່ານັ້ນ. ອຳນວຍໃຫ້ຄົນພວກນີ້ ຝູງໂຈນພວກນີ້ ມັນຮັ່ງມັນມີ ມັນມີດີໄດ້ ເອົາສິດເໜືອຄົນລາວໃນປະເທດ ມີສິດຂາຍຜືນແຜ່ນດິນ. ຄົນລາວຕົກທຸກໄດ້ຍາກ ຕົກລຳບາກ ຜືນແຜ່ນດິນຖືກລຸກລານ ຢາກໄດ້ໝ່ອງໃດໄປເອົາ ຢາກໄດ້ຂອງໃຜໄປເອົາ. ອັນນີ້ວະການເປັນຜູ້ນຳທີ່ຮັກຊາດ. ພີ່ນ້ອງ, ລະບອບໂຈນຊົ່ວນີ້ເປັນລະບອບທີ່ຊົ່ວຮ້າຍທີ່ສຸດພີ່ນ້ອງ. ຢາກໃຫ້ພີ່ນ້ອງທະຫານເຂົ້າໃຈຄຳວ່າຊາດ. ຊາດຄືປະຊາຊົນ, ປະຊາຊົນຄືຊາດ. ຜືນແຜ່ນດິນອານາເຂດຂອງຊາດ ຖ້າໃຫ້ຕ່າງຊາດເຂົ້າມາລຸກລານ ແປວ່າທະຫານກໍໃຊ້ການບໍ່ໄດ້. ຖ້າວ່າໃຊ້ການໄດ້ກໍເປັນໃຊ້ການຂອງພວກໂຈນຊົ່ວພັກລັດເທົ່ານັ້ນ ເພື່ອຂູດຮີດຂົ່ມເຫງຄົນລາວໃນປະເທດເທົ່ານັ້ນ. ພວກທ່ານເປັນທະຫານຄວນຈະຮັກສາຜືນແຜ່ນດິນ, ຮັກສາອຳນາດອະທິປະໄຕຂອງຄົນລາວ. ຊາດຄືປະຊາຊົນ, ປະຊາຊົນຄືຊາດ. ມີປະຊາຊົນ ແລະ ຜືນແຜ່ນດິນ ເຂົາລວມກັນວ່າຊາດ. ດັ່ງນັ້ນລະພີ່ນ້ອງ, ບໍ່ເຄີຍເຫັນປະເທດໃດດອກ ໃຫ້ຕ່າງຊາດເຂົ້າມາລຸກລານ ແລ້ວຍັງຊ່ວຍຕ່າງຊາດລຸກລານພີ່ນ້ອງປະຊາຊົນຄົນໃນປະເທດ, ນຳຊ້ຳໃຫ້ຕ່າງຊາດເຂົ້າມາເຮັດຄຸກ ຈັບຂັງຄົນລາວໄດ້. ອັນນີ້ວະ ຊາດລາວພາຍໃຕ້ລະບອບຄວາຍມັນຄອງເມືອງ ພີ່ນ້ອງ. ດັ່ງນັ້ນລະພີ່ນ້ອງ, ຢຸດເຊື່ອໝັ້ນທາງພັກໂຈນຊົ່ວພັກລັດໄດ້ອີກຕໍ່ໄປລະພີ່ນ້ອງ. ເຊົາພີ່ນ້ອງ, ບໍ່ຕ້ອງໄປເຊື່ອໝັ້ນມັນອີກຕໍ່ໄປ. ຈະເຮັດວິທີໃດຈະໂຄ່ນລົ້ມໂຈນຊົ່ວຝູງນີ້ໃຫ້ອອກຈາກອຳນາດ? ທະຫານຈະຕ້ອງໄດ້ເປັນທະຫານຂອງຊາດເດ້. ຢ່າໄດ້ໄປເປັນໝາເດ້ ເປັນທະຫານ. ມີຖານະແຄ່ເປັນໝາຮັບໃຊ້ໃຫ້ພວກຂາຍຊາດເທົ່ານັ້ນ. ເສຍກຽດ ແລະ ສັກສີ. ຊາດລາວຕ້ອງເປັນລາວ, ລາວປົກຄອງລາວ, ລາວມີຜືນແຜ່ນດິນເປັນຂອງຄົນລາວ. ບໍ່ແມ່ນໃຫ້ໂຈນຊົ່ວມັນມາປົກຄອງປຸ້ນຜືນແຜ່ນດິນແລ້ວ ໃຊ້ອຳນາດປ່າເຖື່ອນ. ຢາກຂາຍແດກໝ່ອງໃດມັນກໍຂາຍ, ຢາກຂາຍກິນໝ່ອງໃດມັນກໍຂາຍ, ຢາກເຮັດທຸກສິ່ງທຸກຢ່າງ ເຮັດຕາມໃຈຊອບພີ່ນ້ອງ. ບໍ່ໄດ້ເອື້ອອຳນວຍໃຫ້ຄົນຊາດລາວ, ແຕ່ເອື້ອອຳນວຍໃຫ້ຕ່າງຊາດ ຂາຍຊາດໂກງແຜ່ນດິນແດກພີ່ນ້ອງ. ດັ່ງນັ້ນລະພີ່ນ້ອງ, ພວກນີ້ມັນເປັນກຸ່ມໂຈນຂາຍຊາດ, ກຸ່ມບັກທອງລຸນ, ກຸ່ມໝາ 11 ໂຕນີ້ ມັນຈະເປັນບັກທອງສິງ, ບັກໃດກໍຕາມ ບໍ່ຕ້ອງເວົ້າມາລະ. ພວກນີ້ນະ ມັນເປັນໝາຮັບໃຊ້ຕ່າງຊາດເທົ່ານັ້ນລະ, ເອື້ອອຳນວຍໃຫ້ຕ່າງຊາດເຂົ້າມາປຸ້ນຊາດໂຕເອງ. ເບິ່ງຄລິບນີ້ເດີພີ່ນ້ອງເດີ, ຫວຽດນາມມັນເອົາໄມ້ລາວໄປສ້າງຮັ່ງສ້າງມີໃຫ້ມັນໃນປະເທດລາວ. ພີ່ນ້ອງ, ກົກໄມ້ ກົກບັກໃຫຍ່ ເປັນ 300-500 ປີ, ມັນຕັດແລ້ວມັນກໍຂົນເຂົ້າໄປປະເທດຫວຽດນາມ, ໃຫ້ຫວຽດນາມຮັ່ງມີດີໄດ້. ແຕ່ໃຫ້ຄົນລາວຕ້ອງທຸກຕ້ອງຍາກຕ້ອງລຳບາກພີ່ນ້ອງ, ເພາະໂຈນຊົ່ວມັນປົກຄອງປະເທດພີ່ນ້ອງ. ພວກໂຈນນີ້ມັນປຸ້ນພີ່ນ້ອງ, ມັນປຸ້ນຊັບສົມບັດຂອງຊາດ, ມັນປຸ້ນທຸກສິ່ງທຸກຢ່າງທີ່ຊາດລາວມີ. ອັນນີ້ຄືໂຈນຊົ່ວພີ່ນ້ອງ, ອັນນີ້ລ້ວນແລ້ວແຕ່ປ່າໄມ້ຂອງປະຊາຊົນຄົນໃນປະເທດພີ່ນ້ອງ. ຊັບສົມບັດຂອງຊາດມັນເປັນຂອງທຸກຄົນ, ມັນບໍ່ແມ່ນຂອງໂຈນຊົ່ວພັກລັດ ແລ້ວຈະມາປຸ້ນ ແລະ ໃຫ້ປະຊາຊົນເວົ້າຫຍັງບໍ່ໄດ້ ແລ້ວເອົາໄປຂາຍແດກ ຄູນຮັ່ງຄູນມີໃຫ້ພວກມັນເອງພີ່ນ້ອງ. ນີ້ແຫຼະພີ່ນ້ອງ, ໄມ້ລາວແທ້ໆແຫຼະພີ່ນ້ອງ, ມັນຂົນໄປໃຫ້ຫວຽດນາມ ເພື່ອຄູນຮັ່ງຄູນມີ, ເພື່ອຮັ່ງມີດີໄດ້ຂອງພວກມັນ. ນີ້ລະ ໃນສິ່ງທີ່ພວກໂຈນກະທຳພີ່ນ້ອງ. ຫວຽດນາມມັນສະໜຸກຂົນເອົາ ພີ່ນ້ອງ. ຫວຽດນາມມັນເອົາໄປທຸກຫົນທຸກແຫ່ງ ປ່າໄມ້ປະເທດລາວ ແຕ່ 1975 ຈົນເຖິງປັດຈຸບັນ ຫາຍກ້ຽງວັບ ພີ່ນ້ອງ ຍ້ອນໂຈນຊົ່ວມັນຂາຍແດກ ຂາຍທຸກສິ່ງທຸກຢ່າງທີ່ຊາດລາວມີ. ອັນນີ້ແຫຼະ ພີ່ນ້ອງ ຄືຄົນຂາຍຊາດຕົວຈິງ ບໍ່ແມ່ນປະຊາຊົນ ບໍ່ແມ່ນຄົນລາວຢູ່ນອກປະເທດ. ພວກມູນເຊື້ອຜະເດັດການທີ່ມັນເອີ້ນວ່າມັນຂັ້ນເທິງ ຫຼືວ່າພາກລັດ ຫຼືວ່າພວກໃດກໍຕາມ ພີ່ນ້ອງ ພວກນີ້ລະ ພວກຂາຍຊາດນະ ພີ່ນ້ອງ ຂາຍຊາດຕົວຈິງ. ຢ່າໄດ້ໄປຟັງຄວາມພວກມັນ ພະຍາຍາມສ້າງຄວາມແຕກແຍກເພື່ອປົກຄອງ ພີ່ນ້ອງ ສ້າງຄວາມຢ້ານກົວ ສ້າງຄວາມແຕກແຍກໃຫ້ເປັນລາວນອກລາວໃນ ວ່າຜູ້ນັ້ນຊົ່ວ ຜູ້ນີ້ດີ. ຫົວມັນເອງລະ ພວກຜະເດັດການຂີ້ຂາແກວແນວໂຈນພວກນີ້ລະ ພີ່ນ້ອງ ມັນເປັນຄົນຊົ່ວ ພີ່ນ້ອງ ມັນບໍ່ໄດ້ເປັນຄົນດີ. ດັ່ງນັ້ນ ພີ່ນ້ອງ ຢ່າໄປເດີນຕາມທາງຂອງພວກສັດເດຍລະສານນີ້ອີກຕໍ່ໄປ ພີ່ນ້ອງ. ມັນເອື້ອອຳນວຍໃຫ້ແຕ່ຕ່າງຊາດ ແຕ່ມັນບໍ່ໄດ້ສ້າງສາພັດທະນາປະເທດ ມັນບໍ່ໄດ້ເຮັດຫຍັງໃຫ້ດີຂຶ້ນຈັກຢ່າງເລີຍ ພີ່ນ້ອງ. ປະຊາຊົນຄົນໃດໃນປະເທດໄດ້ເພິ່ງພາອາໄສໂຈນຊົ່ວພວກນີ້ ພີ່ນ້ອງ ຖາມແດ່ວ່າມັນຊ່ວຍຫຍັງແດ່ປະຊາຊົນຄົນໃນປະເທດ? ນອກຈາກມັນຊ່ວຍຄວາມສຸກທຸກ ຄວາມຍາກ ຄວາມລຳບາກ ຄວາມອຶດຫິວ ຍ້ອນໂຈນຊົ່ວຝູງນີ້ແຫຼະ ພີ່ນ້ອງ ຄົນໂງ່ອວດສະຫຼາດຊາດຈິບຫາຍ ພີ່ນ້ອງ ເຂົ້າມາປົກຄອງຕົວເອງ ເອົາຄວາມຊົ່ວມາປົກຄອງປະເທດ ເອົາອຳນາດປ່າເຖື່ອນມາປົກຄອງປະເທດ ໃຫ້ແກວນຳໃຊ້ ພີ່ນ້ອງ. ຍົວະວ່າເພິ່ນສະຫຼາດສ່ອງໃສ ມັນກໍເຊື່ອຕົວມັນເອງວ່າມັນສະຫຼາດສ່ອງໃສ ພີ່ນ້ອງ. ມັນເຊື່ອ ມັນຍຶດໝັ້ນແທ້ໆວ່າໂຕເອງນີ້ເປັນພວກສະຫຼາດສ່ອງໃສ ພີ່ນ້ອງ. ຄົນໂງ່ມັນອວດສະຫຼາດ ຊາດຈິບຫາຍ ພີ່ນ້ອງ ປ່ອຍໃຫ້ຕ່າງຊາດນຳໃຊ້ຂອງພວກມັນ ຈີນນຳໃຊ້ ແກວນຳໃຊ້ ມັນເອີ້ນວ່າມັນສະຫຼາດ ພີ່ນ້ອງ. ພຽງແຕ່ຄວາມສຸກຂອງຄອບຄົວມັນເທົ່ານັ້ນ ບໍ່ໄດ້ໃຫ້ມີຄວາມສຸກຂອງຄົນໃນປະເທດໃດ໋ ພີ່ນ້ອງເອີຍ. ພວກນີ້ມັນເຫັນແກ່ໂຕ ພວກສັດເດຍລະສານ ພວກໂຈນຊົ່ວປົກຄອງປະເທດ. ດັ່ງນັ້ນພວກເຮົາຈຶ່ງເຫັນແຕ່ແນວແປກໆທີ່ມັນກະທຳ ພີ່ນ້ອງ. ພວກສັດເດຍລະສານນີ້ ໃຫ້ເບິ່ງເອົາ ພີ່ນ້ອງ ໄມ້ເຮົາມັນໃຫຍ່ສ່ຳໃດ ພີ່ນ້ອງ ເບິ່ງເອົາວ່າມັນເຮັດຈັ່ງໃດ ພີ່ນ້ອງ. ປ່າໄມ້ດິນດອນຕອນຫຍ້າ ມັນເປັນຂອງຄົນລາວທຸກໆຄົນ ທຸກໆຊີວິດ ພວກເຮົາມີສ່ວນຮ່ວມກັນແຕ່ລະຢ່າງໃນຜືນແຜ່ນດິນລາວ ເປັນປ່າໄມ້ ເປັນຊັບສິນສົມບັດຂອງຊາດ ຈະເປັນແມ່ນ້ຳລຳທານ ທຸກສິ່ງທຸກຢ່າງ ຄົນລາວ ປະຊາຊົນຄົນໃນປະເທດຕ້ອງມີສ່ວນຮ່ວມ. ແຕ່ພວກມັນບໍ່ໃຫ້ຄົນລາວມີສ່ວນຮ່ວມຫຍັງທັງໝົດ ພີ່ນ້ອງ ມັນຂາຍແດກໃຫ້ລຽບ ພີ່ນ້ອງ. ອັນນີ້ຄືໄມ້ປະເທດລາວທີ່ຂົນເຂົ້າໄປຫວຽດນາມແຕ່ 1975 ຈົນເຖິງປັດຈຸບັນ ຈົນບໍ່ມີ ແທບຫຍັງຈະຊີ້ຟ້າ ພີ່ນ້ອງ. ສະຫວັນນະເຂດ ທົ່ງພຽງ ພີ່ນ້ອງ ກົກໄມ້ ປ່າໄມ້ ທຸກສິ່ງທຸກຢ່າງຂຽວງາມ. 1975 ຍັງເຫຼືອ 75 ເປີເຊັນທົ່ວປະເທດ ພີ່ນ້ອງ ປ່າໄມ້ດິນລາວ ພີ່ນ້ອງ. ແຕ່ນາຍໂຈນຊົ່ວຍຸກພວກຄວາຍມັນເດຍລະສານມັນຄອງເມືອງເນີ້ຍ ມັນເຮັດທຸກສິ່ງທຸກຢ່າງເພື່ອຕົວຂອງພວກມັນ ເພື່ອຄວາມສຸກຂອງຄອບຄົວມັນ. ດັ່ງນັ້ນລະ ພີ່ນ້ອງ ພວກນີ້ມັນຈະບໍ່ສົນໃຈໃຜ ມັນຈະບໍ່ໄດ້ຄິດຜົນປະໂຫຍດຂອງຊາດ ພີ່ນ້ອງ. ມັນຈຶ່ງເອົາແຕ່ຄວາມຈິບຫາຍວາຍວອດມາມອບໃຫ້ຜືນແຜ່ນດິນລາວ ໃຫ້ຄົນລາວໃນຊາດນັ້ນລະ ພີ່ນ້ອງ. ເບິ່ງຄລິບນີ້ນຳກັນເດີ. ຂັບລົດນີ້ໃຜກໍຢາກໄປຄືກັນນະ ຕໍ່ຖ້ຽວເດ້ແມ່. ອັນນີ້ກໍຕິດຊະ ໂອ້ ຕິດສອງສາມມື້ແລ້ວນະ ສີ່ຫ້າມື້ແລ້ວນະ. ເຈົ້າເຮັດແນວນີ້ບໍ່ໄດ້ ພວກເຈົ້າເຮັດນະ ພວກຈ້ານີ້ ຫຼຽມເຜົາຫຼຽມມັນແມ່ ໂອ້ ຈັກໜ້ອຍແຊນເຂົ້າບໍ່ໄດ້ແລ້ວ. ຄົນລາວເຮັດແນວນີ້ວ່າ ມີນ້ຳໃຈນ້ຳຈີມີຫຍັງເລີຍວ່າ ຂຶ້ນໄດ້ແລ້ວຊິຂຶ້ນເລີຍເນາະ ສາຍລົງກໍລົງບໍ່ໄດ້ນະ ໃນນີ້ນະ. ອັນນີ້ທາງພູຄູນ ພີ່ນ້ອງ ຂົນຊັບສົມບັດຂອງຊາດໄປແຕ່ລະວັນແຕ່ລະວັນ ຂົນແທບຈະບໍ່ມີມື້ເວັ້ນວ່າງ ພີ່ນ້ອງ. ດັ່ງນັ້ນເຮົາຈຶ່ງເຫັນລົດຕ່າງໆນີ້ຂົນເຂົ້າເມືອງຈີນ ປະເທດຈີນ ລ້ວນແລ້ວແຕ່ຂອງທຸກຄົນ ພີ່ນ້ອງ. ຊັບພະຍາກອນທຳມະຊາດ ມັນພາກັນຂົນເອົາບໍ່ແຮ່ ບໍ່ເງິນ ບໍ່ຄຳ ທຸກສິ່ງທຸກຢ່າງ ມັນຂົນເຂົ້າໄປ ແຕ່ຄົນໃນຊາດບໍ່ໄດ້ມີສ່ວນກ່ຽວຂ້ອງຫຍັງທັງໝົດ. ພວກໂຈນຊົ່ວນີ້ລະ ພວກຂາຍຊາດເດີພີ່ນ້ອງເດີ ບໍ່ແມ່ນດອນວິກ ບໍ່ແມ່ນພີ່ນ້ອງປະຊາຊົນ ບໍ່ແມ່ນຄົນລາວນອກປະເທດເປັນຄົນຂາຍຊາດ. ຄົນຂາຍຊາດຄືພັກ ແລະ ລັດຂັ້ນເທິງ ຫຼືວ່າພວກໂຈນຊົ່ວພັກລັດທັງຫຼາຍນີ້ລະ ຄືພວກຂາຍຊາດໂຕຈິງ ພີ່ນ້ອງ. ຢ່າໄດ້ໄປເຊື່ອຟັງຄວາມຂີ້ຕົວະຫຼອກລວງອີກຕໍ່ໄປ ພີ່ນ້ອງ. ມັນຕົວະວ່າລາວນອກຂາຍຊາດ ລາວນອກເປັນປະຕິການ ລາວນອກແນວນັ້ນ ລາວນອກແນວນີ້ ຫົວມັນເອງເປັນຄົນຂາຍຊາດ ພີ່ນ້ອງ. ໃຫ້ເວົ້າຄວາມເປັນຈິງ ໃຫ້ເບິ່ງໃນສິ່ງທີ່ເປັນຈິງ ໃຫ້ເບິ່ງປັດຈຸບັນນີ້ວ່າພວກມັນກະທຳຫຍັງ ພີ່ນ້ອງ. ມັນຫາໃສ່ຮ້າຍປ້າຍສີ, ມັນທຳທຸກສິ່ງທຸກຢ່າງເພື່ອຫຼອກລວງ, ຂີ້ຕົວະໃຫ້ປະຊາຊົນຫຼົງກົນ, ເພື່ອມັນຈະໄດ້ໂກງຊາດຂາຍແຜ່ນດິນແດກ ພີ່ນ້ອງ. ອັນນີ້ຄືຄວາມເປັນຈິງ ພີ່ນ້ອງ. ຢ່າເຫັນຂາວເປັນດຳ, ຢ່າເຫັນດຳເປັນຂາວ, ຢ່າເຫັນດີເປັນຊົ່ວ, ຢ່າເຫັນຊົ່ວເປັນດີ. ໃຫ້ເບິ່ງຄວາມເປັນຈິງທີ່ມັນກະທຳນີ້ລະ ພີ່ນ້ອງ. ບໍ່ໄດ້ໃສ່ຮ້າຍໃຜທັງໝົດ. ເບິ່ງໃນຄວາມເປັນຈິງ, ເບິ່ງໃນສິ່ງທີ່ພວກໂຈນຊົ່ວມັນກະທຳໃນປັດຈຸບັນນີ້. ຢ່າໄດ້ໄປວ່າມັນເຮັດແນວນັ້ນແນວນີ້, ບໍ່ ພີ່ນ້ອງ. ເບິ່ງໃນປັດຈຸບັນນີ້ ພວກທີ່ພັກພວກຊາດຊົ່ວນີ້ ມັນຂາຍແດກນີ້ ພີ່ນ້ອງ. ຖ້າມັນຮັກຄົນໃນຊາດນະ ພີ່ນ້ອງ, ມັນຂາຍຊັບສົມບັດຂອງຊາດ, ຂາຍບໍ່ເງິນບໍ່ຄຳ, ຂາຍແມ່ນ້ຳລຳທານ, ຂາຍປ່າໄມ້ດິນດອນ, ມັນກໍຕ້ອງສ້າງສາພັດທະນາປະເທດລະບໍ່? ຖະໜົນຫົນທາງເປັນແນວໃດ ພີ່ນ້ອງ? ມັນສ້າງມັນສາບໍ່? ມັນເຮັດດີໆຄືປະເທດອື່ນເຂົາບໍ່? ເຄີຍຂ້າມໄປປະເທດໄທແລ້ວເບິ່ງບໍ່ວ່າເຂົາເຮັດແນວໃດ? ຊັບພະຍາກອນທຳມະຊາດມັນຄວນຈະເອົາກັບຄືນມາສູ່ຜືນແຜ່ນດິນ, ສູ່ຄົນໃນຊາດ, ເພື່ອສ້າງສາພັດທະນາປະເທດຊາດ, ເພື່ອຊ່ວຍເຫຼືອພີ່ນ້ອງປະຊາຊົນຄົນໃນປະເທດຊາດ. ແຕ່ພວກມັນຂາຍແດກເບິດ ພີ່ນ້ອງ. ແລ້ວມັນຍັງມາອ້າງວ່າຄົນອື່ນ ຜູ້ນັ້ນຂາຍຊາດ, ຜູ້ນັ້ນບໍ່ດີ, ຜູ້ນີ້ບໍ່ດີ. ຫົວມັນເອງບໍ່ດີ ພີ່ນ້ອງ. ພວກຊາດຊົ່ວນີ້ລະ ພີ່ນ້ອງ, ມັນເປັນຄົນທີ່ຂີ້ໂກງ, ຂີ້ລັກ, ສະແຕັກບໍ່ອີ່ມຈັກເທື່ອ ພີ່ນ້ອງ. ກິນຢູ່ 48 ປີ ຍັງເຮັດໃຫ້ຄົນລາວໃນປະເທດທຸກຍາກ, ເພິ່ງພາອາໄສຫຍັງບໍ່ໄດ້ຈັກຢ່າງ ພີ່ນ້ອງ. ຖະໜົນຫົນທາງມັນກໍບໍ່ໄດ້ສ້າງໄດ້ສາ ພີ່ນ້ອງ. ໄປແຕ່ເໜືອຮອດໃຕ້ ເລກທີ 13 ເສັ້ນດຽວ ມັນຍັງບໍ່ມີປັນຍາທີ່ຈະສ້າງ ພີ່ນ້ອງ. ພວກສັດມັນປົກຄອງປະເທດ, ພວກຄວາຍ ສະແຕັກໝານຳແກ້ວແລ້ວໂງ່ນີ້ລະ ພີ່ນ້ອງ, ແດກໝານຳແກ້ວແລ້ວໂງ່, ບໍ່ມີແນວຄິດ ພີ່ນ້ອງ. ຄິດແຕ່ຢາກ, ຄິດແຕ່ຢາກແດກ, ຢາກໄດ້, ຢາກເອົາ, ຢາກຮັ່ງ, ຢາກມີ, ແຕ່ບໍ່ຄິດເຫັນຊາດເລີຍ ພີ່ນ້ອງ. ດັ່ງນັ້ນລະ ພີ່ນ້ອງ, ພວກໂຈນຊົ່ວນີ້ເຫັນຕົວສະໝ່ຳສະເໝີ, ບໍ່ເຫັນຜົນປະໂຫຍດຂອງຊາດ, ເຫັນປະໂຫຍດສ່ວນຕົວຂອງຕົວເອງ, ຄວາມສຸກຂອງຄອບຄົວຂອງຕົວເອງ, ຮັ່ງມີຂອງຕົວເອງເທົ່ານັ້ນນະ ພີ່ນ້ອງ. ເບິ່ງໃນສິ່ງທີ່ມັນກະທຳ ພີ່ນ້ອງ, ບໍ່ຕ້ອງມາວ່າຜູ້ນັ້ນຂາຍຊາດນັ້ນດອກ. ຫົວມັນເອງເປັນຄົນຂາຍຊາດ ພີ່ນ້ອງ, ພວກໂຈນຊົ່ວພວກນີ້. ດັ່ງນັ້ນລະ ພີ່ນ້ອງ, ຖະໜົນເລກທີ 13 ນະ ພີ່ນ້ອງ, 48 ປີ ມັນບໍ່ມີປັນຍາທີ່ຈະສ້າງ. ມັນຄິດຈະປົວແປງ, ມັນກໍຍັງໄປຢືມເອົາເງິນຕ່າງຊາດມາແປງທາງແປງຖະໜົນ, ຍັງໄປຢືມຢູ່ນະ ພີ່ນ້ອງ. ມັນຂາຍແດກບໍ່ເງິນບໍ່ຄຳ ພູເບ້ຍ ທາງໃຕ້ ຢູ່ໃສກໍຕາມ, ມັນຈັກບ່ອນແລ້ວ ພີ່ນ້ອງ, ຈົນແທບຈະບໍ່ມີຫຍັງແລ້ວ. ແມ່ນ້ຳທໍ່ໄດ້ສາຍ ມັນກໍຂາຍແດກໃຫ້ເຈັກໃຫ້ແກວເຂົ້າມາຄອບງຳເບິດທຸກບ່ອນ. ຊັບພະຍາກອນທຳມະຊາດເຊັນແດກລູກດຽວ ພີ່ນ້ອງ, ເຊັນຂາຍລູກດຽວ. ອັນນີ້ວ່າຮັກຊາດ ພີ່ນ້ອງ. ນີ້ແຫຼະເຂົາເອີ້ນວ່າຄົນຂາຍຊາດ, ຂາຍແຜ່ນດິນ, ຂາຍຊັບພະຍາກອນທຳມະຊາດ, ປ່ອຍໃຫ້ຄົນທຸກຍາກລຳບາກ, ບໍ່ໄດ້ຫຼຽວແລພີ່ນ້ອງປະຊາຊົນ, ບໍ່ໄດ້ເບິ່ງແຍງ ແລະ ພັດທະນາຊາດແຕ່ຢ່າງໃດ. ຖະໜົນຫົນທາງ ພີ່ນ້ອງເອີຍ, ນີ້ແຫຼະຄືຄົນຊົ່ວມັນປົກຄອງປະເທດ ພີ່ນ້ອງ, ຄົນຊົ່ວຕົວຈິງ. ບັກທອງລຸນ, ບັກໃດກໍຕາມ, ພວກນີ້ພວກມູນເຊື້ອຜະເດັດການຂີ້ຂ້າແກວແນວໂຈນ, ພວກນີ້ເປັນຄົນຂາຍຊາດ ພີ່ນ້ອງ. ໃຫ້ເບິ່ງນຳກັນ ພີ່ນ້ອງເອີຍ, ມັນຂາຍແດກທຸກຢ່າງທີ່ຊາດລາວມີ. ແລ້ວພີ່ນ້ອງຈະຄິດວ່າແນວໃດ ພີ່ນ້ອງ? ແລ້ວພີ່ນ້ອງຍັງຈະເຊື່ອໝັ້ນທຳພັກ ແລະ ລັດສະຫຼາດສ່ອງໃສ? ມັນສະຫຼາດໂກງ ພີ່ນ້ອງ, ມັນສະຫຼາດແດກ, ມັນສະຫຼາດກິນ, ມັນສະຫຼາດຮັ່ງສະຫຼາດມີແຕ່ພວກມັນ, ແຕ່ປ່ອຍໃຫ້ຄົນໃນຊາດທຸກລຳບາກ, ທຸກທາງດ້ານການໄປການມາກໍທຸກ ພີ່ນ້ອງເອີຍ, ທຸກທາງດ້ານວຽກງານກໍທຸກ ພີ່ນ້ອງ. ທຸກສິ່ງທຸກຢ່າງແມ່ນປະຊາຊົນໄດ້ຮັບຜົນເຄາະກຳທັງນັ້ນລະ ພີ່ນ້ອງ. ແລ້ວປະຊາຊົນຄົນໃນປະເທດຍັງຈະໄປເຊື່ອໝັ້ນເດີນຕາມທາງພັກ ແລະ ລັດ ພວກຄວາຍຄອງເມືອງຢູ່ບໍ່ ພີ່ນ້ອງ? ເຊົາໄດ້ແລ້ວລະ. ຊາດມັນເປັນຂອງທຸກຄົນໃດ໋ ພີ່ນ້ອງ. ຊາດມັນບໍ່ແມ່ນເປັນແຕ່ຂອງພວກໂຈນຊົ່ວພັກລັດໃດ໋. ຊາດມັນເປັນຂອງເຈົ້າ ແລະ ຂອງຂ້ອຍ, ຂອງທຸກຄົນ. ທຸກຄົນຄວນຈະມີສ່ວນກ່ຽວຂ້ອງ. ທຸກຄົນຄວນຈະມີສ່ວນທີ່ເບິ່ງແຍງຜືນແຜ່ນດິນຂອງຕົວເອງ. ມັນຊົ່ວກໍວ່າມັນຊົ່ວ, ມັນດີກໍຕ້ອງວ່າມັນດີ. ແຕ່ໂຈນຊົ່ວພວກນີ້ມັນຊົ່ວ ພີ່ນ້ອງ, ມັນບໍ່ມີຈິດສຳນຶກດອກ ພີ່ນ້ອງ. ມັນເປັນສັດ, ມັນກໍຕ້ອງໄດ້ເປັນສັດວັນຍັງຄ່ຳ ພີ່ນ້ອງ. ຖ້າມັນເປັນຄົນ ແລະ ເປັນມະນຸດນີ້ນະ, ມັນປົກຄອງປະເທດ, ມັນມີຍາງອາຍ ພີ່ນ້ອງ. ມັນຈະຕ້ອງໄດ້ເບິ່ງເຂົາເບິ່ງເຮົາແລ້ວວະ, ເບິ່ງປະເທດອື່ນ ເຂົາເຮັດແນວໃດ, ປະເທດໂຕເຮັດແນວໃດ. ຍາມໃດກະແອບອ້າງລະບອບໃໝ່ ຫາກໍປົດປ່ອຍ ປົດປ່ອຍໂຄດພໍ່ໂຄດແມ່ສູຕິ 48 ປີແລ້ວ. ບັກມັນເກີດມາ 1975 ມັນຕາຍໄປນັບບໍ່ຖ້ວນແລ້ວ ຍັງຈະມາແອບອ້າງວ່າລະບອບໃໝ່ນີ້ລະ. ນີ້ລະລະບອບຄວາຍ ລະບອບຄວາຍ ລະບອບສັດເດຍລະສານ ລະບອບໃໝ່ອັນເນົ່າເໝັນ ເລະເທະເປິເປື້ອນ ເປື່ອຍເຍື່ອຍເສເລ ບີຮົ່ວ ລະບອບທີ່ບໍ່ດີພີ່ນ້ອງ. ຖ້າມັນດີເຂົາບໍ່ເອົາຖິ້ມດອກພີ່ນ້ອງ ຄົນທົ່ວໂລກເຂົາເອົາຖິ້ມເບິດ. ແຕ່ຍັງແຕ່ພວກຄົນໂງ່ນີ້ ມັນບໍ່ສາມາດທີ່ຈະປ່ຽນແປງຈາກການຊົ່ວຮ້າຍມາເປັນດີໄດ້ພີ່ນ້ອງ. ພວກນີ້ມັນບໍ່ຕົກນະລົກ ມັນຈະບໍ່ປ່ຽນແປງດອກພີ່ນ້ອງ. ຢາກໃຫ້ຄົນລາວໃນປະເທດໃຫ້ຄິດນຳກັນ. ດອນວິກກໍເປັນຫ່ວງເຊັ່ນດຽວກັນ ຢາກໃຫ້ປະເທດລາວຈະເລີນ ແລະ ຢາກໃຫ້ຄົນລາວຢູ່ດີກິນດີມີຄວາມສຸກ ຢາກໃຫ້ລາວມີສິດອຳນາດໃນຜືນແຜ່ນດິນລາວ. ແຕ່ພວກໂຈນຊົ່ວນີ້ບໍ່ແມ່ນພີ່ນ້ອງ ມັນບໍ່ໃຫ້ພີ່ນ້ອງປະຊາຊົນຄົນໃນປະເທດມີສິດຫຍັງທັງໝົດເລີຍພີ່ນ້ອງ. ມັນຂູດຮີດຂົ່ມເຫງ ຂູດເນື້ອເທືອໜັງ ສ້າງຄວາມລຳບາກ ສ້າງຄວາມເຈັບປວດ ສ້າງຄວາມອຳມະຫິດໃຫ້ຄົນໃນຊາດ ແຕ່ເພື່ອຜົນປະໂຫຍດຄວາມຮັ່ງຄວາມມັ່ງມີຂອງພວກມັນ ບໍ່ໄດ້ຄິດເຫັນຄົນອື່ນ. ມັນຄິດແຕ່ຢາກໄດ້ ຢາກເອົາ ຢາກຮັ່ງຢາກມີ ບໍ່ໄດ້ຄິດຜົນປະໂຫຍດຄົນໃນຊາດທີ່ຈະຮັບຜົນກະທົບຈາກສິ່ງຕ່າງໆທີ່ພວກມັນກະທຳ. ອັນນີ້ແຫຼະຄືໂຈນຊົ່ວມັນປົກຄອງປະເທດ ພວກສັດເດຍລະສານພີ່ນ້ອງ. ນີ້ແຫຼະຄັບທ່ານຜູ້ຊົມ ພໍ່ໃຫຍ່ຄົນລາວເດືອດມາກ ພູດຕົງມາກນະຄັບທ່ານຜູ້ຊົມ. ຄົນລາວບາງຄົນມີນ້ຳຕາໄຫຼແນ່ນອນທ່ານຜູ້ຊົມ ມີຕາສະຫວ່າງແນ່ນອນເມື່ອເຂົາພູດແບບນີ້ກັບລັດຖະບານລາວນະທ່ານຜູ້ຊົມ. ໂອ້ໂຫ ສຸດຍອດຈິງໆຄັບທ່ານຜູ້ຊົມ. ນີ້ແຫຼະຄັບ ຄົນລາວຂອງຈິງນະຄັບ.